हेलो एवरीवन, वेलकम टू माय यूट्यूब चैनल। आम प्रीवियस वीडियो रे भारत छाड़ आंदोलन रे ओडिशार भूमिका कौन थी ताकू देखी। आज आम पढ़ा कार्यक्रम एवं जी सब रहा ताकू कंप्लीट करवा। चैप्टर आज पूरा कंप्लीट हम एवं आम क्वेश्चन आंसर नेक्स्ट वीडियो डिस्कसन करवा। तो चलते वीडियो को स्टार्ट करवा। भारत छाड़ आंदोलन समय ओडिशा रे कांग्रेस पक्षरु हाथ लेखा प्रचार पत्र साधारण बंटन करा जायतिला। कौन ना भारत छाड़ आंदोलन जो ओडिशा रे हितिला सेतेबेले कांग्रेस पक्षरु हाथ लेखा प्रचार पत्र कौन करागला लोक मानक पाखरे साधारण बा लोक मानक पाखरे बंटन करा जायतिला। एही प्रचार पत्र आंदोलन कार्यक्रम संपर्क सूचना प्रदान करथिला। एही कार्यक्रम एही प्रचार पत्र कौन थिला ना भारत छाड़ आंदोलन ओडिशा रे किपरि संपादित हबो ता संपर्क रे सूचना प्रदान करा जायतिला। सेगुडी कौन कौन थिला ना प्रथम थिला खजना बंद करवा। भारत छाड़ आंदोलन गोटे तार कार्यक्रम गोटे कौन थिला खजना बंद करवा। नेक्स्ट कौन थिला ना सरकारी गोदाम लुंठन करवा। सरकारी जति गोदाम अच्छी ताकू लुंठन करवा। तापर देखिए जंगल लाइन भंग करवा। जंगल लाइन जो थिला ताकू भंग करवा। जंगल काठ नहीं पारे जंगल रिलेटेड जी सब आईन कराइला ताकू भंग करवा। शिक्षानुष्ठान गुड़िक बंद करवा। जी सब शिक्षानुष्ठान थिला से गुड़िक बंद करिकी जातीय शिक्षानुष्ठान तैयारी कराहब। जोगाजोग विच्छिन्न करवा। जी सब टेलीफोन टेलीग्राफ डाक सेवा जेकोसी माध्यम जोगाजोगर जेकोसी माध्यम थिला सेगुड़ी को विच्छिन्न करवा। धर्मघट पालन करवा और पंचायत गठन करवा। धर्मघट पालन कराहब एवं पंचायत गठन करा। सरकारी आईन अमान्य करवा और सरकारी कर्मचारी को खाद्य द्रव्य जोगाइबा बंद करवा। सरकारी आईन को अमान्य करवा। सरकार जहाँ सब आईन करछन्ते ताको कौन से आईन को मानिबा नहीं अमान्य करवा। एवं कौन कराहब ना सरकारी कर्मचारी को खाद्य द्रव्य जोगाइबा बंद करवा। तांको पाई जो खाद्य द्रव्य दियाउथिला सेगुडी को तांको दियाजिबो नाही। सरकारी कर्मचारी को आंदोलन रे जोग देवा पाई प्रवर्ताइबा। सरकारी कर्मचारी को कौन आंदोलन रे भाग नेबा पाई तांको प्रवर्ताइबा। एबे देखिबा तार व्यापकता कौन कौन थिला। भारत छाड़ आंदोलन ओडिशा रे तार व्यापकता किपरि हितला को भली भाबरे ओडिशा प्रत्येक अनुकोण रे ए आंदोलनटी पहुंची पारिथिला। एही कार्यक्रम गुड़िक रूपायित कर ओडिशा रे भारत छाड़ आंदोलन व्यापक होइथिला। कटक रेभेन्सा कॉलेज सम्मुख रे छात्र माने सभा करी भारत छाड़ आंदोलन रे भाग नेबा पाई निष्पत्ति नेथिले। कौन ना कटक रेभेन्सा कॉलेज सम्मुख छात्र माने कौन कले सभा करिकी कौन भारत छाड़ आंदोलन रे भाग नेबा पाई से निष्पत्ति नेथिले। छात्र नेता विभुदेन्दु मिश्र अशोक दास सूरजमहल साहा वीरेन मित्र नेतृत्व में केतेक छात्र कॉलेज ऑफिस को पोड़ी देइथिले। छात्र नेता के विभुदेन्दु मिश्र एवं अशोक दास सूरजमल साहा वीरेन मित्र तांको नेतृत्व में केतेक छात्र कौन कले कॉलेज रो जो ऑफिस थिला ताकू पोड़ी देइथिले। छात्र नेता माने जनसाधारण को सरकारी चाकरी छाड़ी आंदोलन रे जोग देवा पाई प्रवर्ताइथिले। छात्र नेता माने जो छात्र जेमती कि वीरेन मित्र सूरजमल साहा विभुदेन्दु मिश्र अशोक दास एमाने सब छात्र मानकर नेता थिले। सेमाने भारत छाड़ आंदोलन रे जो छात्र माने भाग नेथिले तांको तरफ से नेतृत्व नौथिले। तो सेमाने कौन करथिले सेमाने जनसाधारण को जो सरकारी चाकरी जेहेतु आम सरकारी चाकरी वर्जन सरकारी चाकरी को छाड़ी आंदोलन रे जोग देवा पाई प्रवर्ताइथिले लोक मानक। कटकर अन्य शिक्षानुष्ठान मानक छात्र माने रेभेन्सा कॉलेज छात्र मानक पथ अनुसरण कर आंदोलन को तीव्रतर करथिले। कटकर अन्य शिक्षानुष्ठान मानक जी सब अन्य शिक्षानुष्ठान थिला सेठिकार छात्र माने कौन कले रेभेन्सा कॉलेज छात्र मानक पथ अनुसरण से जो रास्ता देखुले जो भली भाव में आंदोलन करा उचित तांको माध्यम नेतृत्व को अनुसरण करिकी आंदोलन को तीव्रतर करुथिले। पुलिस रो मुकाबिला करिया पाई गढ़ी उठिथिला रक्त बाहिनी संग्राम बाहिनी और मरण बाहिनी। पुलिस जेहेतु पुलिस माने निहाती भाव में या विरोध करेंगे दमन करने चेष्टा करेंगे तांको मुकाबिला करने कौन होता रक्त बाहिनी संग्राम बाहिनी और मरण बाहिनी
ଗଠିତ କରାଯାଇଥିଲା। ଏଗୁଡ଼ା ଗୋଟେ ଗ୍ରୁପ୍ ହେଇଥିଲା, ଗୋଟେ ମଣ୍ଡଳ ତିଆରି ହେଇଥିଲା। ଏମିତି ଲୋକମାନେ ସବୁ ଭାଗ ଭାଗ ହୋଇଯାଇଥିଲେ। ଏମାନେ କ'ଣ କରିବେ, ପୋଲିସମାନଙ୍କୁ ମୁକାବିଲା କରିବେ। କଟକ ଜିଲ୍ଲାର କାଇପଡ଼ାରେ ଏକ ଅମାନୁଷିକ ଘଟଣା ଘଟିଥିଲା। କଟକ ଜିଲ୍ଲାର କାଇପଡ଼ାରେ କ'ଣ ଗୋଟେ ଅମାନୁଷିକ ଘଟଣା ଘଟିଥିଲା। କ'ଣ ସେ ଘଟଣା? ଗୋପବନ୍ଧୁ ଚୌଧୁରୀ ଓ ରମାଦେବୀଙ୍କ ଗିରଫ ଖବର ଶୁଣିବା ପରେ ଗୋପବନ୍ଧୁ ଚୌଧୁରୀ ଏବଂ ରମାଦେବୀଙ୍କ ଗିରଫ ଖବର ଶୁଣିବା ପରେ ବରୀ ଅଞ୍ଚଳର ଲୋକମାନେ ଅତ୍ୟନ୍ତ ଉତ୍ତ୍ୟକ୍ତ ହୋଇ 1942 ଅଗଷ୍ଟ 17ରେ କାଇପଦର ଡାକଘରେ ନିଆଁ ଲଗାଇଥିଲେ। କ'ଣ ନା ଗୋପବନ୍ଧୁ ଚୌଧୁରୀ ଏବଂ ରମାଦେବୀ ସେମାନେ ମଧ୍ୟ ଆନ୍ଦୋଳନର ନେତୃତ୍ୱ ନେଉଥିଲେ। ଯେତେବେଳେ ସେମାନଙ୍କୁ ଗିରଫ କରାଗଲା, ସେମାନଙ୍କୁ ସେହି ଖବର ଶୁଣିକି ସେଠିକାର ଯେଉଁ ବରୀ ଅଞ୍ଚଳ ଲୋକମାନେ କ'ଣ କଲେ, ଅତ୍ୟନ୍ତ ଭାବରେ ଉତ୍ତ୍ୟକ୍ତ ହୋଇକି କ୍ରୋଧିତ ହୋଇକି ସେମାନେ 1942 ଅଗଷ୍ଟ 17 ତାରିଖରେ କାଇପଦର ଡାକଘରେ କ'ଣ କଲେ, ନିଆଁ ଲଗାଇ ଦେଇଥିଲେ। ଆନ୍ଦୋଳନ କ୍ରମଶଃ ତୀବ୍ରତର ହେବାରୁ ପୋଲିସ ଡେପୁଟି ସୁପରିଟେଣ୍ଡେଣ୍ଟ ସେଠାରେ କ'ଣ କଲେ, ପହଞ୍ଚିଲେ ଓ ଲୋକଙ୍କ ଉପରେ ଗୁଳି ଚାଳନା କଲେ। ଯେହେତୁ ଲୋକମାନେ ଉତ୍ତ୍ୟକ୍ତ ହେଲେ, ଡାକଘରେ ନିଆଁ ଲଗାଇ ଦେଲେ, ପୋଲିସ ସୁପରିଟେଣ୍ଡେଣ୍ଟ କ'ଣ କଲେ, ସେଠାରେ ପହଞ୍ଚିଲେ ଏବଂ ଲୋକଙ୍କ ଉପରେ ଗୁଳି ଚାଳନା କଲେ। ଫଳରେ 3 ଜଣ ମୃତ୍ୟୁବରଣ କଲେ। ଯେହେତୁ ଗୁଳି ଚାଳନା ହେଲା, ତା ଫଳରେ କ'ଣ ହେଲା, 3 ଜଣ ମୃତ୍ୟୁବରଣ କଲେ ଓ 7 ଜଣ ଆହତ ହେଲେ। କାଇପଦରୁ ସତ୍ୟାଗ୍ରହୀମାନଙ୍କୁ ଗିରଫ କରି ଯାଜପୁର ନିଆଗଲା। କାଇପଦରୁ ଯେଉଁ ସତ୍ୟାଗ୍ରହୀମାନଙ୍କୁ ଗିରଫ କରାଯାଇଥିଲା, ସେମାନଙ୍କୁ ଯାଜପୁର ନିଆଗଲା। ସେଠାରେ ସଭା ସମିତି ଉପରେ ନିଷେଧାଜ୍ଞା ଜାରି କରାଗଲା। ନିଷେଧାଜ୍ଞା ମାନେ ନିଷେଧ କରାଗଲା। ସେ ଆଜ୍ଞା ମାନେ ଅନୁମତି ମିଳିବ, ନିଷେଧାଜ୍ଞା ମାନେ ଅନୁମତି ମିଳିଲା ନାହିଁ। କିନ୍ତୁ ସରକାରୀ ଆଦେଶ ଅବମାନନା କରି ପ୍ରାୟ 1500 ଲୋକ ଥାନା ଆଡ଼କୁ ଅଗ୍ରସର ହେବାରୁ ପୋଲିସ ଗୁଳିଚାଳନା ଓ ଲୁହାବୁହା ଗ୍ୟାସ୍ ପ୍ରୟୋଗ କରିଥିଲା। କ'ଣ ନା, କିନ୍ତୁ ସରକାରୀ ଆଦେଶକୁ ଯେଉଁ ସେ ଦେଇଥିଲେ ସଭା ସମିତିକୁ ସେ ବେଆଇନ ଘୋଷଣା କଲେ। କିନ୍ତୁ ତଥାପି ସରକାରୀ ଆଦେଶକୁ ଅବମାନନା କରି ପ୍ରାୟ 1500 ଲୋକ ଥାନା ଆଡ଼କୁ ଅଗ୍ରସର ଯେହେତୁ ହେଲେ, ତ ପୋଲିସ କ'ଣ କଲେ, ଗୁଳିଚାଳନା କଲେ ଏବଂ ଲୁହାବୁହା ଗ୍ୟାସ୍ ପ୍ରୟୋଗ କରିଥିଲେ। ଲୁହାବୁହା ଗ୍ୟାସ୍ ମାନେ ଟିୟର ଗ୍ୟାସ୍, ଯେଉଁ ସେ ଗ୍ୟାସ୍ ଫଳରେ ଆଖିରୁ ଲୁହ ବାହାରିବ। ଆନ୍ଦୋଳନ ବ୍ୟାପକତା ବାଲେଶ୍ୱର ଜିଲ୍ଲାରେ ମଧ୍ୟ ପରିଲକ୍ଷିତ ହୋଇଥିଲା। ଆମେ ଦେଖିଲେ ସେଟା କଟକରେ ହେଇଥିଲା, କାଇପଦରେ ହେଇଥିଲା। ଏବେ ଦେଖିବା ବାଲେଶ୍ୱରରେ ମଧ୍ୟ ପରିଲକ୍ଷିତ ହୋଇଥିଲା। ଭଦ୍ରକ ନିକଟସ୍ଥ ଭଣ୍ଡାରୀ ପୋଖରୀ ଗ୍ରାମରେ କ'ଣ ହେଇଛି, 1942 ଅଗଷ୍ଟ 17 ତାରିଖରେ 5000 ଲୋକ ଥାନା ଆକ୍ରମଣ କରି ସରକାରୀ କାଗଜପତ୍ର ନଷ୍ଟ କରିଦେଇଥିଲେ। କ'ଣ ନା, ଭଦ୍ରକ ନିକଟରେ ଯେଉଁ ଭଣ୍ଡାରୀ ପୋଖରୀ ଥିଲା, ସେଇ ଗାଁର ଲୋକମାନେ 1942 ଅଗଷ୍ଟ 17 ତାରିଖରେ କ'ଣ କଲେ, 5000 ଲୋକ କ'ଣ କଲେ, ଥାନାକୁ ଆକ୍ରମଣ କଲେ ଏବଂ ସରକାର ଯେତିକି ସବୁ ଇମ୍ପୋର୍ଟାଣ୍ଟ ଅଫିସିଆଲ କାଗଜପତ୍ର ଥିଲା, ସେଗୁଡ଼ିକୁ ନଷ୍ଟ କରିଦେଇଥିଲେ। ଗ୍ରାମବାସୀମାନେ ଗ୍ରାମକୁ ଯିବା ପାଇଁ ଥିବା ଏକମାତ୍ର ପୋଲକୁ ଭାଙ୍ଗିଦେଲେ। ଏଇଟା ମନେକର ଗାଁ, ଏଇଟା ହେଉଛି ମନେକର ଥାନା। ଏଇଠି ଯିବା ପାଇଁ ଯେଉଁ ଏକମାତ୍ର ପୋଲ, ଏଇଟା ମନେକର ଗୋଟେ ପୋଲ, ଏଇ ପୋଲକୁ ସେମାନେ କ'ଣ କଲେ, ଭାଙ୍ଗି ଦେଇଥିଲେ। ତ ନିହାତି ଯେହେତୁ ଆମର ଥିଲା କାର୍ଯ୍ୟକ୍ରମର ଯୋଗାଯୋଗ ପଥକୁ କ'ଣ ନଷ୍ଟ କରାହେବ। ତ ଏଇଟା ଯଦି ଏଇଟା ଗାଁ ହେଲା, ଏଇଟା ମନେକର ପୋଲିସ ଷ୍ଟେସନ ହେଲା, ଏଇ ଯିବା ଆସିବା ପାଇଁ ଯେଉଁ ଗୋଟେ ପୋଲ ଥିଲା, ୟାକୁ ଯଦି ଭାଙ୍ଗି ଦିଆଯିବ, ନିହାତି ଆଉ ଯିବା ଆସିବା ସମ୍ଭବ ହେବନି। ତ ସେମାନେ ଏମିତି ଏଇଭଳିଆ କରିଥିଲେ। ତାପରେ ଦେଖିବା, ଏଥିପାଇଁ 12ଟି ଗ୍ରାମକୁ 2000 ଟଙ୍କା ଜରିମାନା ହୋଇଥିଲା। ଏଥିପାଇଁ ଯେଉଁ ସେମାନେ ପୋଲ ଭାଙ୍ଗି ଦେଇଥିଲେ, ନଷ୍ଟ କରିଥିଲେ, ତେଣୁକରି ସେମାନଙ୍କୁ କେତେ ଟଙ୍କା ନା 12ଟି ଗାଁକୁ 2000 ଟଙ୍କା ଜରିମାନା ହୋଇଥିଲା। ଏହି ଘଟଣାରେ ସତ୍ୟାଗ୍ରହୀ ଜଗନ୍ନାଥ ଦାସ ଓ ଦ୍ୱାରିକା ଦାସ ଗିରଫ ହୋଇଥିଲେ। ଏହି ଘଟଣା ଯେଉଁ ଭଣ୍ଡାରୀ ପୋଖରୀ ଯେଉଁ ଘଟଣା ହେଇଥିଲା, ସେଥିରେ କ'ଣ ହେଇଛି, ସତ୍ୟାଗ୍ରହୀ ଜଗନ୍ନାଥ ଦାସ ଏବଂ ଦ୍ୱାରିକା ଦାସ ଗିରଫ ହୋଇଥିଲେ। ଭଣ୍ଡାରୀ ପୋଖରୀ ଘଟଣା ପରେ ଧାମନଗର ଠାରେ ଭାରତଛାଡ଼ ଆନ୍ଦୋଳନକୁ ଗତିଶୀଳ କରାଇଥିଲେ ମୁରଲୀଧର ପଣ୍ଡା। ଯେଉଁ ଭଣ୍ଡାରୀ ପୋଖରୀ ଘଟଣା ପରେ କ'ଣ, ଧାମନଗର ଠାରେ କ'ଣ ନା ଭାରତଛାଡ଼ ଆନ୍ଦୋଳନକୁ ଗତିଶୀଳ କିଏ କରିଥିଲେ, ମୁରଲୀଧର ପଣ୍ଡା। ଯେମିତି
भंडारी पोखर आम नेतृत्व जगन्नाथ दास द्वारिका दास नहीं सेमती आम धामनगर किए नहीं मुरलीधर पंडा सी गिरफ आंदोलन को से गतिशील करते अग्रसर करते श्रीजंग ठारे से चौकीदार पोशाक पड़ी खबर पाई पुलिस सेठाकू जाइथिले। श्रीजंग ग्राम रे से कौन करथिले ना चौकीदार पोशाक चौकीदार मान जो पोशाक थिला ताकू से पोड़ी देथिले तार खबर पाई पुलिस सेठाकू जाइथिला। सेठारे 1942 सेप्टेम्बर 21 रे पुलिस गुलीचालना करिया फल 10 ବା 11 जन व्यक्ति प्राण हरैथिले। कौन ना से श्रीजंग रे कौन होती ना 1942 सेप्टेम्बर 21 रे पुलिस गुलीचालना करिया फल 10 ବା 11 जन लोक मृत्युवरण करथिले। तुड़ीगोड़िया और खैराडीही मध्य सत्याग्रही मानक दमन करने पुलिस गुलीचालना करथिले। तुड़ीगोड़िया और खैराडीही मध्य कौन सत्याग्रही मानक दमन करने पुलिस गुलीचालना करथिले। एथिरे नीलगिरी किछि लोक प्राण हरैथिले नीलगिरी किछि लोक प्राण हरैथिले। भारत छाड़ आंदोलन समय एक दुखद घटना होता इरम गुड़ीकांड। भारत छाड़ आंदोलन सबुठ दुखद घटना कौन थिला इरम गुड़ीकांड। बासुदेवपुर इरम ठारे कर न देवा पाई प्रतिज्ञाबद्ध होई 1942 सेप्टेम्बर 28 रे मेलण पड़िया कौन इरम एवं देखिए इरम गुड़ीकांड कौन थिला बासुदेवपुर इरम ठारे कर न देवा पाई जो खजना कर दिया होता से न देवा पाई प्राणबद्ध होई 1942 सेप्टेम्बर 28 रे मेलण पड़िया सभार आयोजन होता मेलण पड़िया कौन होता ना सभार आयोजन होता सेठारू बाहरी जीवा पाई एकमात्र रास्ता को अवरोध करी डीएसपी निर्देश रे गुलीचालना करागला। जेमिति आमर जालियानवालाबाग हत्याकांड होता से कौन प्रवेश और प्रस्थान गोटे मात्र मार्ग था जो मेलण पड़िया थिला यही पड़िया कौन बाहरी जावाई एथरू बाहर की जावाई एकमात्र रास्ता कौन करागला अवरोध करागला। एठी अवरोध करागला तो से निहाती बाहर की जाई परिबेनी तो ये जो मेलण पड़िया सभा आयोजन होता एकमात्र जो रास्ता थिला से कौन तो रास्ता को अवरोध करागला रास्ता को अटकई रखागला डीएसपी निर्देश जो डीएसपी थिले तांको निर्देश रे कौन गुलीचालना करागला। फल परिबेवा नामक महिला समेत मोट 28 जन शहीद होते फल कौन परिबेवा तांको समेत कौन 28 जन शहीद होते एवं 55 जन आहत होते। यही घटना जालियानवालाबाग हत्याकांड सदृश थिला। जेमती जालियानवालाबाग रे प्रवेश स्थान पथ को अवरोध करके लोक मान गुलीचालना करागला सेमती एठी मध्य मेलण पड़िया जो सभा आयोजन होता तार बाहर की जावाई एकमात्र रास्ता कौन अवरोध करागला और गुलीचालना करागला तो तेणुक यहाँ जालियानवालाबाग हत्याकांड थिला एटा डिटो जालियानवालाबाग हत्याकांड भली थिला। तेणु इरम को यथार्थ रक्त तीर्थ कहुए तेणु इरम को कौन कहुए रक्त तीर्थ रक्त परीक्षा रक्त तीर्थ क्या कहती इरम को कहुए यहाँ हूँ इम्पोर्टेंट। तापर देखिए तापर कौन अच्छी भारत छाड़ आंदोलन प्रभाव में पुरी जिलार निमापड़ा ठारे सेप्टेम्बर 16 सत्याग्रही माने सभा करी सरकार को खजना न देवाई स्थिर कले। भारत छाड़ आंदोलन प्रभाव में पुरी जिलार निमापड़ा ठारे पुरी जिलार जो निमापड़ा ठारे कौन सेप्टेम्बर 16 सत्याग्रही माने सभा करी सरकार को खजना न देवाई स्थिर कले। जातीय पताका उत्तोलन करने को चेष्टा कले जातीय पताका उत्तोलन करने को तार विरोध स्वरूप कौन कले जातीय पताका को उड़िया उत्तोलन उड़ाई चेष्टा करते पुलिस बारण कर लोक मैंने थाना अग्नि संयोग कले और पुलिस गुलीचालना द्वारा उत्सव मल्लिक नामक व्यक्ति प्राण हरइवा सहित बहु संख्यक आंदोलनकारी आहत होते। कौन ना भारत छाड़ आंदोलन प्रभाव में पुरी जिलार निमापड़ा ठारे सेप्टेम्बर 16 सत्याग्रही मैंने कौन कले सभा करिकी डिसाइड कले कि आम आउ खोजना देबू नहीं तो से कौन कले ना जातीय पताका को उड़ाई जो भारतर जातीय पताका को उड़ाई चेष्टा करते पुलिस बारण जो पुलिस मना कला से कौन कले थाना रे निआं लगेदेले फल कौन पुलिस गुलीचालना करथिला एवं उत्सव मल्लिक ता सहित किछि अनेक आंदोलनकारी आहत होते उत्सव मल्लिक व्यक्ति से कौन प्राण हरैथिले।
ବୈପାରିଗୁଡ଼ା ଥାନା ଅନ୍ତର୍ଗତ ତେନ୍ତୁଳିଗୁମା ଗ୍ରାମର ଲକ୍ଷ୍ମଣ ନାୟକ କୋରାପୁଟ ଜିଲ୍ଲାରେ ଭାରତ ଛାଡ଼ ଆନ୍ଦୋଳନର ନେତୃତ୍ୱ ନେଇଥିଲେ। ଏହା ତୁମେ ଆଗରୁ ପଢ଼ିଛ ଲକ୍ଷ୍ମଣ ନାୟକ ବିଷୟରେ। ସେ କ'ଣ? ସେ କୋଉଠିର? ବୈପାରିଗୁଡ଼ା ଥାନା ଅନ୍ତର୍ଗତ ତେନ୍ତୁଳିଗୁମା ଗ୍ରାମର। ଲକ୍ଷ୍ମଣ ନାୟକ କୋଉଠିର ଥିଲେ? ବୈପାରିଗୁଡ଼ା ଥାନା ଅନ୍ତର୍ଗତ ତେନ୍ତୁଳିଗୁମା ଗ୍ରାମର ଲକ୍ଷ୍ମଣ ନାୟକ କୋରାପୁଟ ଜିଲ୍ଲାରେ ଭାରତ ଛାଡ଼ ଆନ୍ଦୋଳନର ନେତୃତ୍ୱ ନେଇଥିଲେ। ସିଏ କୋରାପୁଟରେ ଭାରତ ଛାଡ଼ ଆନ୍ଦୋଳନର ନେତୃତ୍ୱ ନେଇଥିଲେ। କୋଉଠିର ସେ? ବୈପାରିଗୁଡ଼ା ଥାନା ଅନ୍ତର୍ଗତ ତେନ୍ତୁଳିଗୁମା ଗ୍ରାମ। 1942 ଅଗଷ୍ଟ 21ରେ ସେ କଂଗ୍ରେସ ପତାକା ଓ ଲାଠି ଧରି ବହୁ ଲୋକଙ୍କ ସହ ମାତିଲି ଥାନା ଘେରାଉ କରିଥିଲେ। 1942 ଅଗଷ୍ଟ 21ରେ ସେ କଂଗ୍ରେସ ପତାକା ଧରିକି ଏବଂ କଂଗ୍ରେସ ପତାକା ଆଉ ଲାଠି ଧରିକି ବହୁ ଲୋକଙ୍କ ସହିତ ମାତିଲି ଥାନା ଘେରାଉ କରିଥିଲେ। ମାତିଲି ଥାନାକୁ ସେ ଘେରାଉ କରିଥିଲେ। ମହାତ୍ମା ଗାନ୍ଧୀଙ୍କ ଜୟ ଧ୍ୱନି ଚତୁର୍ଦିଗ ପ୍ରକମ୍ପିତ ହେଉଥାଏ। ମହାତ୍ମା ଗାନ୍ଧୀଙ୍କର ଜୟ ଧ୍ୱନି ଚାରିଦିଗରେ ପ୍ରକମ୍ପିତ ହେଉଥାଏ। ସେଠାରେ ପୁଲିସର ଗୁଳି ଚାଳନାରେ 5 ଜଣ ବ୍ୟକ୍ତି ପ୍ରାଣ ହରାଇଥିଲେ ଓ ନିର୍ମମ ଲାଠି ଚାଳନାରେ ଧରାଶାୟୀ ହୋଇଥିଲେ। ପୁଲିସର ଗୁଳି ଚାଳନାର ଲୋକମାନେ ନିର୍ମମ ଧରାଶାୟୀ ବା ମୃତ୍ୟୁବରଣ କରିଥିଲେ। ଜଣେ ଜଙ୍ଗଲରକ୍ଷୀଙ୍କୁ ପିଟି ପିଟି ହତ୍ୟା କରୁଥିବା ମିଥ୍ୟା ଅଭିଯୋଗରେ ପୋଲିସ ଲକ୍ଷ୍ମଣ ନାୟକଙ୍କୁ ଗିରଫ କରି ବ୍ରହ୍ମପୁର ଜେଲ୍ ପଠାଇଥିଲା। ତାଙ୍କୁ ଜେଲ୍ କ'ଣ ପାଇଁ ପଠାଗଲା? ଯେହେତୁ ସେ ନେତୃତ୍ୱ ନେଉଥିଲେ ଆନ୍ଦୋଳନର, ତାଙ୍କୁ ପୋଲିସ କ'ଣ କଲେ ନା ଜଣେ ଜଙ୍ଗଲରକ୍ଷୀକୁ, ଜଙ୍ଗଲ ଯିଏ ରକ୍ଷା କରୁଛନ୍ତି ଫରେଷ୍ଟ ଗାର୍ଡକୁ, ତାଙ୍କୁ ପିଟି ପିଟି ହତ୍ୟା କରିବା ମିଥ୍ୟା ଅଭିଯୋଗ, ମିଛ କେସ୍ରେ ତାଙ୍କୁ କ'ଣ ପୋଲିସ ଲକ୍ଷ୍ମଣ ନାୟକଙ୍କୁ ଗିରଫ କରି ବ୍ରହ୍ମପୁର ଜେଲ୍ ପଠାଇଦେଲେ। 1943 ମାର୍ଚ୍ଚ 29ରେ ସେଠାରେ ତାଙ୍କୁ ଫାଶୀ ଦିଆଯାଇଥିଲା। ଲକ୍ଷ୍ମଣ ନାୟକଙ୍କୁ 1943 ମାର୍ଚ୍ଚ 29 ତାରିଖରେ ତାଙ୍କୁ ଫାଶୀ ଦିଆଯାଇଥିଲା। ସେ 1942 ଆନ୍ଦୋଳନରେ ଫାଶୀ ପାଇଥିବା ଓଡ଼ିଶାର ଏକମାତ୍ର ବ୍ୟକ୍ତି ଥିଲେ ଓ ସେ ଶହୀଦ ଲକ୍ଷ୍ମଣ ନାୟକ ରୂପେ ପରିଚିତ ହୋଇଥିଲେ। ସେ କ'ଣ ନା 1942 ଯେଉଁ ଭାରତ ଛାଡ଼ ଆନ୍ଦୋଳନ ହୋଇଥିଲା ସେଥିରେ ଓଡ଼ିଶାର ଏକମାତ୍ର ବ୍ୟକ୍ତି ଥିଲେ ଯିଏକି ଫାଶୀ ପାଇଥିଲେ ଏବଂ ସେ କେଉଁ ରୂପରେ? ଶହୀଦ ଲକ୍ଷ୍ମଣ ନାୟକ ରୂପେ ପରିଚିତ ହେଲେ। କୋରାପୁଟରେ ମଧ୍ୟ ଆନ୍ଦୋଳନର ପ୍ରଭାବ ପରିଲକ୍ଷିତ ହୋଇଥିଲା। କୋରାପୁଟରେ ମଧ୍ୟ ଆନ୍ଦୋଳନର ପ୍ରଭାବ ପରିଲକ୍ଷିତ ହୋଇଥିଲା। 1942 ଅଗଷ୍ଟ 24ରେ କୋରାପୁଟର ବହୁ ଲୋକ ପାପଡ଼ାହାଣ୍ଡି ଠାରେ ଥିବା ଟୋଲ ଓ ଥାନା ଧ୍ୱଂସ କରିବାକୁ ଯାଇଥିଲେ। ଫଳରେ ପୋଲିସ ଗୁଳିଚାଳନା କରିଥିଲେ ଏବଂ 15 ଜଣ ବ୍ୟକ୍ତି ପ୍ରାଣ ତ୍ୟାଗ କରିଥିଲେ। ସମ୍ବଲପୁର ମଧ୍ୟ ଭାରତ ଛାଡ଼ ଆନ୍ଦୋଳନରେ ବହୁମାତ୍ରାରେ ପ୍ରଭାବିତ ହୋଇଥିଲା। ଓଡ଼ିଶାର ପ୍ରତ୍ୟେକ ଜିଲ୍ଲା ଏହି ଆନ୍ଦୋଳନରେ ଯୋଗ ଦେଇଥିଲା। ସେଥିରେ ମଧ୍ୟ ସମ୍ବଲପୁର ମଧ୍ୟ ଭାରତ ଛାଡ଼ ଆନ୍ଦୋଳନରେ ବହୁମାତ୍ରାରେ ପ୍ରଭାବିତ ହୋଇଥିଲା। ଏହାର ଜନସାଧାରଣ ଓ ଛାତ୍ରମାନେ ଇଂରେଜ ଶାସନକୁ ସମ୍ପୂର୍ଣ୍ଣ ରୂପେ ଅଚଳ କରିଦେଇଥିଲେ। ମାନେ ଇଂରେଜ ସରକାରଙ୍କର ଯେଉଁ ତାଙ୍କର ଶାସନକୁ, ଇଂରେଜ ଶାସନକୁ ସମ୍ପୂର୍ଣ୍ଣ ରୂପେ ଅଚଳ କରିଦେଇଥିଲେ। ଓଡ଼ିଶା ଗଡ଼ଜାତ ରାଜ୍ୟ ମଧ୍ୟରୁ ମୁଖ୍ୟତଃ ତାଳଚେର, ଢେଙ୍କାନାଳ, ଆଠଗଡ଼, ନୟାଗଡ଼ ଆଦି ସ୍ଥାନ ଆନ୍ଦୋଳନ ଦ୍ୱାରା ବିଶେଷ ଭାବରେ ପ୍ରଭାବିତ ହୋଇଥିଲା। ଓଡ଼ିଶାର ଗଡ଼ଜାତ ରାଜ୍ୟ ଥିଲା ଯେଉଁ, ତାଙ୍କ ମଧ୍ୟରୁ ମୁଖ୍ୟତଃ କିଏ ଥିଲେ? ତାଳଚେର, ଢେଙ୍କାନାଳ, ଆଠଗଡ଼, ନୟାଗଡ଼ ଆଦି ସ୍ଥାନ ଆନ୍ଦୋଳନରେ ବିଶେଷ ଭାବରେ ପ୍ରଭାବିତ ହୋଇଥିଲା। ତାଳଚେର ପବିତ୍ର ମୋହନ ପ୍ରଧାନ ଓ ଢେଙ୍କାନାଳର ବୈଷ୍ଣବ ଚରଣ ପଟ୍ଟନାୟକ ଏହି ଆନ୍ଦୋଳନର ନେତା ଥିଲେ। ଏହି ତାଳଚେର କିଏ? ପବିତ୍ର ମୋହନ ପ୍ରଧାନ ଓ ଢେଙ୍କାନାଳର କିଏ? ବୈଷ୍ଣବ ଚରଣ ପଟ୍ଟନାୟକ ଆନ୍ଦୋଳନର ନେତା ଥିଲେ। ବୈଷ୍ଣବ ଚରଣଙ୍କ ନେତୃତ୍ୱରେ 1942 ଅଗଷ୍ଟ 26ରେ ଆନ୍ଦୋଳନକାରୀମାନେ ମଢ଼ି, ବର୍ତ୍ତମାନ ଯେଉଁ କାମାକ୍ଷାନଗର, ମଢ଼ି ବର୍ତ୍ତମାନ କ'ଣ କାମାକ୍ଷାନଗରର ଥାନା ଆକ୍ରମଣ କରି ଅସ୍ତ୍ରାଗାର, ତହସିଲ ଅଫିସ ଓ ଜଙ୍ଗଲ ବିଭାଗ ଅଫିସରେ ନିଆଁ ଲଗାଇ ଦେଲେ। ସେମାନେ ଆକ୍ରମଣ କରି କ'ଣ କଲେ? ଅସ୍ତ୍ରାଗାର, ଯେଉଁ ଇଂରେଜ ସରକାରଙ୍କର ଅସ୍ତ୍ରଶସ୍ତ୍ର, ବନ୍ଧୁକ ହଉ, ସେ ଯାହା ସବୁ ତାଙ୍କର ଅସ୍ତ୍ରଶସ୍ତ୍ର ଥିଲା ସେଇଟା ଏବଂ ତହସିଲ ଅଫିସ, ଜଙ୍ଗଲ ବିଭାଗ ଯେତିକି ସବୁ ଥିଲା ସେଥିରେ କ'ଣ ସେ ଅଫିସରେ ନିଆଁ ଲଗାଇ ଦେଇଥିଲେ। ଇଂରେଜ ସରକାରଙ୍କ ଅତ୍ୟାଚାର ଓ ଦମନଲୀଳା ଓଡ଼ିଶାବାସୀଙ୍କୁ କିନ୍ତୁ ବିଦ୍ରୋହରୁ ବିଚ୍ୟୁତ କରିପାରି ନଥିଲା। ଇଂରେଜ ସରକାରଙ୍କର ଅତ୍ୟାଚାର ଓ ଦମନଲୀଳା ଓଡ଼ିଶାବାସୀଙ୍କୁ ବିଦ୍ରୋହରୁ ବିଚ୍ୟୁତ ବାହାର କରିପାରି ନଥିଲା। ଇଂରେଜମାନଙ୍କୁ ଦେଶରୁ ବିତାଡ଼ିତ କରିବା ପାଇଁ ଓଡ଼ିଶାର ଏକ ଦୃଢ଼ ସଂକଳ୍ପବଦ୍ଧ ଭୂମିକା ଥିଲା। ଇଂରେଜ ସରକାରଙ୍କୁ ଦେଶରୁ ବିତାଡ଼ିତ କରିବା ପାଇଁ ଓଡ଼ିଶାର ଭୂମିକା ବହୁତ ଥିଲା। ଏକ ସୁନେଲି ଭବିଷ୍ୟତର ପରିକଳ୍ପନାରେ ଓଡ଼ିଶାବାସୀ ଇଂରେଜ ସରକାରଙ୍କର ସବୁ ପ୍ରକାର ଦମନ ନୀତିକୁ ହସି ହସି ଶୋଇଯାଇଥିଲେ। ଏକ ସୁନେଲି ଭବିଷ୍ୟତ ଅର୍ଥାତ୍ ଦେଶ ସ୍ୱାଧୀନ ହେବ, ସେହି ସୁନେଲି ଭବିଷ୍ୟତର ପରିକଳ୍ପନା ଓଡ଼ିଶାବାସୀମାନେ କ'ଣ
ସେଇ ପରିକଳ୍ପନାର ସେମାନେ କ'ଣ ଇଂରେଜ ସରକାରଙ୍କର ସବୁ ପ୍ରକାର ଅତ୍ୟାଚାରକୁ ସେମାନେ ହସି ହସି ସହି ଯାଇଥିଲେ। ଭାରତ ଛାଡ଼ ଆନ୍ଦୋଳନରେ ପ୍ରଥମ ଶହୀଦ ଓଡ଼ିଶାର ଆଦିବାସୀ ନେତା ଲକ୍ଷ୍ମଣ ନାୟକର ସ୍ମୃତି ଏବଂ ଦେଶପ୍ରେମ ସମଗ୍ର ଭାରତବର୍ଷର ଜନତାଙ୍କ ମନରେ ଗଭୀର ରେଖାପାତ କରିଥିଲା। ଭାରତ ଛାଡ଼ ଆନ୍ଦୋଳନର ପ୍ରଥମ ଶହୀଦ ଓଡ଼ିଶାର କିଏ? ଆଦିବାସୀ ନେତା ଲକ୍ଷ୍ମଣ ନାୟକ। ଜାତୀୟ ମହାସ୍ରୋତରେ ସାମିଲ ହୋଇ ଓଡ଼ିଶାବାସୀ ସ୍ୱାଧୀନ ପାଇବା ପାଇଁ ବହୁ କଷ୍ଟ ସ୍ୱୀକାର କରିଥିଲେ। ଜାତୀୟ ମହାସ୍ରୋତରେ ସାମିଲ ହୋଇକି ସେମାନେ ଦେଶ ସ୍ୱାଧୀନ ପାଇଁ ସେମାନେ କ'ଣ ବହୁ କଷ୍ଟ ସ୍ୱୀକାର କରିଥିଲେ। ଏଇଟା ଥିଲା ଭାରତ ଛାଡ଼ ଆନ୍ଦୋଳନ। ଏଇଟା ହେଉଛି କମ୍ପ୍ଲିଟ୍ ହେଲା। ଏବେ ଆମେ ନେକ୍ସଟ ଭିଡ଼ିଓରେ ଆମେ କ୍ୱେଶ୍ଚିନ୍ ଆନ୍ସର୍ ଡିସ୍କସନ୍ କରିବା। ଯାହା କିଛି ଡାଉଟ୍ ଥିବ ମୋତେ କମେଣ୍ଟ ସେକ୍ସନରେ ପଚାରିବ। ଆଜି ପାଇଁ ଏତିକି। ଜୟ ଜଗନ୍ନାଥ।